ଏବେ CRP ସେନ୍ ଭଉଣୀମାନେ ସମସ୍ତେ ବହୁତ ଚିନ୍ତାରେ। କାଁ ହେଲା ଯେ ନା ସେମାନେ କହୁଛନ୍ ଯେ ଦିଦି, 20ରୁ 39ଟା SHG କେ ନେଇକରି ଜଣେ ଜଣେ CRP ରହିବେ ବୋଲି ଯେନ୍ ଲେଟର୍ ଆସିଥିଲା, ସେଇ ଲେଟର୍ ଯଦି ଡିଲେଟ୍ ହେଲା, ରେଭିନ୍ୟୁ ଭିଲେଜ୍ ହିସାବରେ ଜଣେ ଜଣେ CRP ରହିବେ କି ଜଣେ ଜଣେ ଯଦି ଗୁଟେ ଗୁଟେ ତାମାନେ ଆଞ୍ଚଳିକ ମଞ୍ଚ ଗଠନ ହେଲା, ତାହେଲେ ସେ ଜାଗାରେ କେନ୍ CRP ଟେ ଯାଇକରି ଆଉ ଗୁଟେ ଆଞ୍ଚଳିକ ମଞ୍ଚରେ କାମ କରବା, ସେ ଜାଗାରେ ଆମେ କାଣା କରମୁ? ତ ଭଉଣୀମାନେ, ଆପଣମାନଙ୍କର ଲାଗି ଖାସ୍ ସେଥିଲାଗି ହିଁ ଛୋଟ ଇନଫର୍ମେସନ୍ ନେଇକରି ଆସିଛେଁ। ଆପଣମାନେ ନିଜେ ଭାବୁନ୍, ଯେତେବେଳେ CLF ଗଠନ ହେବା, ସେତେବେଳେ ଆପଣମାନଙ୍କର 20ରୁ 39ଟା SHG କେ ନେଇକରି ଗୁଟେ ଗୁଟେ ଆଞ୍ଚଳିକ ମଞ୍ଚ ଗଠନ ହେବା। ତ ସେ ଜାଗାରେ ଯଦି ଅଲଗା CRP ଭଉଣୀମାନଙ୍କୁ ନେଇକରି ଗୁଟେ ଆଞ୍ଚଳିକ ମଞ୍ଚ ଗଠନ ହେଲା, ତାହେଲେ ଗୁଟେ ଆଞ୍ଚଳିକ ମଞ୍ଚରେ ତିନିଟା ଚାରିଟା ବି SHG କେ ନେଇକରି ଆପଣମାନେ ଯେନ୍ତା କାମ କରୁଥିଲେ, ହେନ୍ତା CRP ଭଉଣୀମାନେ ତିନିଟା ଚାରିଟା ବି ରହିପାରବେ। ନିଜର ନିଜର କାମ ଯେନ୍ତା କରୁଥିଲେ, ଆପଣମାନେ ସେନ୍ତା ହିଁ କରବେ, ହେଲେ ଆଞ୍ଚଳିକ ମଞ୍ଚରେ ସମସ୍ତେ ମିଶିକରି କାମ କରବେ। ଇଟା ହଉଛେ ଇନଫର୍ମେସନ୍ ଯେ ଆପଣମାନଙ୍କୁ କାହାକେ ବି ଛଟେଇ କରା ନି ଯାଏ କି କିଏ ବି ଚାକିରିରୁ ନି ବାହାରନ୍।